ໂຄງການບ້ານນັກວິທະຍາສາດນ້ອຍປະເທດໄທ ລະດັບປະຖົມສຶກສາ ກິດຈະກຳສືບເສາະອິດສະຫຼະ ພືດໃນໂຮງຮຽນຂອງ ฉัນ ນັກຮຽນລະດັບຊັ້ນ ປ.2 ໂຮງຮຽນບ້ານໂຄກກະທູນ. ກ້າວ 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 ໂຮງຮຽນເຮົາມີພືດຜັກອະໄລບ້າງນະ ໄປສຳຫຼວດກັນເຖາະ. ວັດຖຸປະສົງ ສຳຫຼວດພືດ ແລະ ປະໂຫຍດຂອງພືດໃນໂຮງຮຽນ. ໂອ້ ນ້ຳ ກະບອງເພັດດ້ວຍ ນ້ຳ ນີ້ ນີ້ ເຈີອີກແລ້ວ. ສັງເກດ ແລະ ສືບຄົ້ນຂໍ້ມູນນຳພືດທີ່ນັກຮຽນສຳ